ချစ်သူမတော့နဲ့ အရင်မတော့အာ။ ပေႃးတူဝ်မႄႈမႄႈယႃႇ အဖေအမေနဲ့ မလား ပေႃႈမႄႈမႄႈ။ အဖေအမေကျန်တယ်။ အဖေမရှိတော့ အမေပဲကျန်တော့။ ဖလႃး ဖလႃး မၼ်းပၼ် ဢဝ်မၢၵ်ႇၼပ်ႉလႄႈလူး မၢၵ်ႇၼပ်ႉလႄႈ ဢၼ်ၼႆႉ ပွင်ႇၼႆႉ။ ပဵၼ်လုင်းၶႃႈၼႆႉ ၼင်ႈၵိၼ်တေႃႇၸီးၶႃႈၼႆႉ။ ၵိၼ်တေႃႇၸီးၼႆႉ တေႃႇၸီး။ ခင်ဗျား မြစ်ကြီးနားမှာ သူပဲလုပ်ပေးတာ။ မၼ်းႁဵတ်းပၼ်လူင်းၼႅမ်တူဝ်။ မြစ်ကြီးနား ၵေႃႈႁဵတ်းပၼ်လႄႈ။ မေႃမိုဝ်း ၶႃႈတီႈတၢင်းၼႆႉ ပေႃးၶႃႈတီႈၼၼ်ႉၵေႃႈ မၼ်းလႆႈတၢင်းမၼ်းမေႃ။ ၸုမ်းၼႆႉၼေႃႈ ၶဝ်မႃးၵွင်ႉၵၼ် ၼႆႉၼႃႇ ၵွင်ႉၵၼ်ၼႆႉ။ ဢူဝ်ႈ ၵွပ်ႈသထေးလူင် ၶဵၼ်လၢႆးမႃးႁႂ်ႈၼႆႉၼႃႇ။ ၵေႃႈတူၺ်းၼႆႉ တရုတ်ဢႃႈ။ ၼႆႉ မိူင်းၸိၼ်းမႃးၼႆႉ။ တရုတ်ဢႃႈ။ ၾႃႉသႂ်ႇ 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 ၼမေႃးဢမိထေႃးၽေႃး။ ၼမေႃးဢမိထေႃး ၼမေႃးဢမိထေႃးၽေႃး 身体健康 平平安安 顺顺利利 မႃးမႅၼ်ႈၼႃႇ ၸုင်ႇၼႆႉၼႃႇ ၶႄႇၵေႃႈမႃး ၼမေႃးဢမိထေႃးၽေႃး 你名字？什么名字？ 哦，金超英。 哦，金超英。爸爸妈妈有吗？ 爸爸မရှိတော့ အမေပဲရှိတယ်။ 身体健康 好的 好的。 လူဝ်ႇၸေႃႇၼႆႉၵႂႃႇ ႁဝ်းတိူဝ်ႉ ၶမ်း ပေႃး